କିନ୍ତୁ ମୋ ସାଙ୍ଗ ଆଜି ଆସିଛି ସନ୍ଡେ, ସେଥିପାଇଁ ଆସି ରୋଷେଇ କରୁଛନ୍ତି। ଆଉ ଧନିଆ ପତ୍ର ଟିକେ କମ କ୍ୱାଣ୍ଟିଟି ହେଲା ପୁଣି ପକଉଛନ୍ତି। नमस्ते, भल रखा तु समस्ते, वेलकम टू माय चैनल। चलो तो आज मो वीडियो कौन तो सोशल होती देखिए, आ फास्ट टू लास्ट बन देखु मैं रोसा कौन हो कौन नहीं किए कर पूरा फास्ट टू लास्ट बन देखु आ टेस्ट भी कौन हो जापर आ टेस्ट भी कर देखु। आज आम कौन कौन पर मुनिका मूला टमाटो धनिया पत्र हाँ ये सब काटिक प्रिपेयर करा हेला। देखो एपटे माछ हलदी लुण पक रखाई देखो सोर्स पूरा बता है सब अदा रसुण मराई देखो माछ भजा हो गला पूरा तो है किसीटा होने आड़े अच्छी। देखो तो मो सांग आज आसी संडे से आस रोष करुँची आ धनिया पतर टे कम क्वांटिटी है पुणी पकाउँची। देखो मो छोटू बेटा टे रोसारे मिसी जा परिया काटिया रे अदा हेगला रे धनिया पत्र मूला मुनिका प्याज आलू टमाटो चुन चुन कर गोटे टमाटो पक आंबूल पकेबानी कि आंबूल पकेबानी टमाटो निजे धोई कांच नै फळ जाबो हां फळ जा धोई को फळ स धोइबो मुनी गालो किछ धोई को मुंडरी। आज संडे मोर बाबू को लंडा मु कर देछी। देखो तो वॉशिंग मशीन तो पकेथली सेड मोर काम होला भितरे इयाड पूरा कंप्लीट हे गला। देखो तो ये भी लंडा हे जाई छी। देखो तो ए टीमर रे मो पु को मुदे मम्मी की सी कर आगर लगे युद्ध हलो आर साई टेकि पार टेकि पार टेकि पार सब ढाई दे सो जीरा जीरा ताको तू धर हाँ दीदी चल। देखो तो मम्मी तार तो मत रोष कर दूसरी आउ आसिक लुगा सफार साज मो पुओ आईडिया देला सिम्पली धरिया को ए लांडू सुखा साई लांडू जल्दी सुखुन रे ए साई करनु रे साई सानो पिला बोले। देखो तो मोर एति किते सुखाइला एति नै उजाला बुढीबी हां से डॉक्टर आसलानी कोन वॉशिंग मशीन सफा हैला पुणी आनी कि उजाला बुढिया पड़छि। देखो तो मोर गोलाप गछरे केते प्रकार कोढ आसछि आउ आ तो माछ बेसर पर हा सरस बाटी कि एति भी मेथसा पत्र पड़छि हाथ धोल तमें डाबा धो दौ मुस हाथ मुस कल मत खाली हाथ धोई मरती मत आयस मतलब बड़ डर अरे कौन फुट पक पिज मसला पत्र पान मछली सोरस टमाटो पक सारा टे लुण दे टमाटो जहाँ
ଟମାଟୋ ପୁରା ସାଙ୍କୁଡ଼ି ଯିବ ସଫ୍ଟ ହୋଇଯିବ ଜଲ୍ଦି ସିଝିଯିବ ଦେଖିକି ମାତ୍ର ରାଗ ହେଇଯିବ କେତେ ତମେ ଢାଲିଲେ ଲଙ୍କା ଗୁଣ୍ଡ ସେତିକି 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 ଆଉ ନାହିଁ ଆଉ ପକାଉନ ଆଉ ଟିକେ ହଳଦୀ ଦେଖନ୍ତୁ ଯାହା ଯାହା ବଟା ହେଇଥିଲା ସୋରିଷ ବଟା ପକା ହେଉଛି ଏପଟେ ମୁଁ ପୁଣି ଗୋଟେ କରେଇ ବସେଇଛି ତରକାରୀ ବସା ପୂର୍ବରୁ ଆମର ବାଟିକି ରଖା ହେଇଥିଲା ଆଉ ଦଶ ସୋରିଷ ବଟାଟା ତ ବେଶୀ କଷିଲେ ପିତା ହେଇଯିବ ସେଥିପାଇଁ ଟିକେ କଷା ହେଲା ଦେଖନ୍ତୁ ଆଉ ଗୋଟେ କରେଇରେ ମୁଁ ତେଲ ପକେଇ ଦେଉଛି ଦେଖନ୍ତୁ ଫଳରେ ସବୁ ପନିପରିବାରେ ଫଳ ବି ପକେଇଲ ଲୁଣ ପକେଇଲେ ଟିକେ ଲୁଣ ବି ଟିକେ ପକେଇଲେ ଦେଖନ୍ତୁ ଯାହା ପରିବା ଭଜା ହେଇଥିଲା ଟିକେ ପକା ହେଲାଣି ପୁଣି ଏବେ ପାଣି ଫୁଟିଲା ମସଲାଟା ଫୁଟିଲା ସୋରିଷ ବାଟିବାଟା ସେଇଟା ମାଛ ପକା ହେଉଛି ଦେଖନ୍ତୁ କରେଇ ତ ଛୋଟ ହେଇଯାଉଛି କ୍ୱାଣ୍ଟିଟି ମାଛ ପରିବା ଏସବୁ ଅଧିକ ହେଇଗଲା ଦେଖନ୍ତୁ ପୁରା କରେଇଟା ଭର୍ତ୍ତି ହେଇଗଲା ଆଉ ଏପଟେ ଧନିଆ ପତ୍ର ଖାଇଛି ହେଇ ଆସିଲା ପରେ ଏଇଟା ପକେଇବି ଆମ ତରକାରୀ ପୁରା ପ୍ରସ୍ତୁତ ହେଇଗଲା ଧନିଆ ପତ୍ର ପକା ହେଉଛି ପୁରା ମାଛ ବହୁତ ପନିପରିବା ହେଇଗଲା କଞ୍ଜେଷ୍ଟେଡ୍ ଜାଗା ହେଇଗଲା ଦେଖନ୍ତୁ ତରକାରୀ ତ ହେଇଗଲା କେମିତି ଲାଗିବ କ'ଣ ମୁଁ ଆମେ ଟେଷ୍ଟ କରିକି ସବୁ ବସିକି ଖାଇବୁ ଆପଣମାନଙ୍କୁ ଦେଖେଇବୁ ତାପରେ କେମିତି ଲାଗିଲା କ'ଣ କହିବୁ ଆଉ ଆପଣମାନେ ବି ମୋତେ ଜଣେଇବେ କେମିତି ଲାଗିଲା ଆଉ ଟିକେ ବସିବ ସିଝିନି ମୋର ସୋରିଷ ତରକାରୀ ଆଉ ମୁଁ ବାହା ହେଲା ପରେ ଯଦି କହିବି ଆଙ୍କେ କହିବେ ଆଉ ସେ ଗାଉଁଳି ତରକାରୀ କରନା ସେ ସୋରିଷ ବଟା ତରକାରୀ ଆଉ ପ୍ରଥମ ଥର ପାଇଁ ବାହା ହେଇକି 15 ବର୍ଷ ହେଇଗଲା ଏ ପ୍ରଥମ ଥର ପାଇଁ ସୋରିଷ ତରକାରୀ ଆଉ କେମିତି ଲାଗୁଛି କ'ଣ ଚାଲନ୍ତୁ ଖାଇକି ଟେଷ୍ଟ କରିବା ଏ ଗାଉଁଳି ତରକାରୀ କିଏ ଭଲ ଟେଷ୍ଟ ଅଛି ସବୁବେଳେ କହିବେ ଗାଉଁଳି ତରକାରୀ ସୋରିଷ ବଟା ଗାଉଁଳି ତରକାରୀ ଏ କେମିତି ଲାଗିଲା ସବୁ ଟେଷ୍ଟ କର ଲାଗିଲାନି ଟେଷ୍ଟ ଇଏ ଦେଖନ୍ତୁ ମୋ ପୁଅ ରାଗିଗଲା ସାନ ପୁଅ ସେ ଲାଞ୍ଜ ମାଗୁଥିଲା ଆଉ ମୁଁ ଲାଞ୍ଜ ନ ଦେବାରୁ ସେ ରାଗିଗଲା ତାକୁ ପୁଣି ଟେଷ୍ଟ ଲାଗୁନି ଲାଞ୍ଜ ଦିଆହେଲା ନା ଏବେ ମାଛ ଟେଷ୍ଟଟା କେମିତି କହିବ ମାଛ ଟେଷ୍ଟ ନା ଏବେ ମାଛ ଟେଷ୍ଟ କହୁଛି ଲାଞ୍ଜ ଦିଆହେଲା ପରେ ତାର ଟେଷ୍ଟ ମାଛ ନ ଖାଉ ପଳେଇ ଆସିଲା ଦେଖନ୍ତୁ ଆମେ ଖାଇବା ଷ୍ଟାର୍ଟ କଲି ଆଉ ସମସ୍ତେ କହୁଥିଲେ ଟେଷ୍ଟ ବୋଲି ଆଉ ମୁଁ କ'ଣ କହିବି ଟେଷ୍ଟ ତଥାପି ଟେଷ୍ଟ ହେଇଥିବ ଆଉ କେମିତି ଲାଗିଲା କ'ଣ ଆମ ରୋଷେଇଆ ଜଣେଇବେ ରୋଷେଇଆ କ'ଣ ଲୋକ ବସୁଛନ୍ତି